Radio Veritas Asia လၢၼ်ႇခွ့လုၢ်စမွဲစတီၢ် ပပျိုၼ်ႇၶျူၵ်ႈအစရာလၢၼ် 16 ဒီၼေႃႈလီၤ။ ပပျိုၼ်ႇၶျူၵ်ႈ 16 ဒီၼေႃႈ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး Twitter ဖၢ ပခိၣ်နၢ်ထၢၼ်ႈန့ၢ်ဝဲယိာ်နီၣ်လီၤ။ ပၢ်လၢ အဒိၣ်ခိၣ်နၢ်ထၢၼ်ႈလၢ website ဖၢ လၢဖးအဂၤ account နီၣ် မၢဝဲဒၣ် pwokaren.rvasia.org နီၣ်လီၤ။ ပၢ်လၢ အဒိၣ်ယုၢ်စဲးခိၣ်နၢ်ထၢၼ်ႈမးလၢ Facebook ဖၢ, YouTube ဖၢ, Instagram မၢဒဲး Twitter ဖၢ လၢဖးသံအဂၤ account နီၣ် မၢဝဲဒၣ် RVA ပူကရ့ၣ် နီၣ်လီၤ။ မုၢ်ခီလၢ်ဖိ မွဲဒၣ်နၤ, မုၢ်ခီလၢ်ထံ သိးမွဲဒၣ်နၤ, နအၢလွံၢ်လၢ် နသးကိးနံၤ နလၢသံယၤ, ကစၢ်ယွၤကိး နလၢခိၣ်နၢ်, မုၢ်ခီလၢ်ကိး နလၢလိၣ်ဘၣ်, နအဒိၣ်န့ၣ် လၢမုၢ်ခီလၢ် ခံလါအကျါ နသ့ၣ်ညါယွၤ လၢနသး, ကစၢ်ယွၤလၢအအိၣ်ဘၣ်နသး, မုၢ်မ့ၢ်ဂီၤထၢၣ် မိၢ်မွဲစကၤ လၢနစမါ, ဒီးနလၢခရံာ် လၢနသး, ဖီအါထၢၣ်ယွၤအလုၢ်အထါ, လၢစဲးဆၢကျါ မိၢ်ကဲထၢၣ်ထဲ နစမုၢ်လၢ် ထံသိးအဂံၢ် မိၢ်မၤမုာ်နၤ, ထံသိးအအၢ မိၢ်မၤစၢၤနၤ, ဂၢၢ်ခိၣ်စဃံ စလါမိၢ်သိ နၤလၢနၤရၤ, မုၢ်မ့ၢ်လၢနစမိၢ်ခဲလၢာ် ပသးလၢဒါ လၢစခဲကျါ, နထဲနသး နစဖၢမွဲ ယွၤအလုၢ်အထါ. စမါတူၣ်အဆၢဒိၣ် 18 အဆၢဘူၣ်လၢ ထီၣ်စိလၢယဲၢ် 10 ထီၣ်စိလၢ 13. လၢအထီၣ်နီၣ် အထံၣ်ဖျါသံဂၤလၢ ယ့ၣ်ၡူးအီၣ်တၢ်စံးဝဲဒၣ်, ပၢ်အဒိၣ်ထၢလၢမူခိၣ်အဘၢမုၢ်ဖၢနီၣ် မွဲပာ်လၢ်လၢဂၤလဲၣ်. ယ့ၣ်ၡူးကိးန့ၢ်ဖိသၣ်စ့လၢဂၤလၢအီၣ်တၢ် အီၣ်က့ၤဝဲလၢအဝဲသ့ၣ်အကျါလီၤ. စံးဝဲဒၣ်, ယလီဘၣ်နသ့ၣ်တီဒီးယီၤ, နသ့ၣ်အံၤလၢကၢ်လီထဲဘၣ်နသ့ၣ်အသးတၢ်, လၢကဲထဲဘၣ်ဘိဖိသၣ်စ့အသိး, နသ့ၣ်နုာ်ဘၣ်လၢမူခိၣ်အဘၢမုၢ်ဖၢအံၤ. မၤသးဘိနီၣ်တၢ်, ပၢ်လၢအဆၣ်လၢအသးဘိဖိသၣ်စ့လၢဂၤယီၤအသိးနီၣ်, အနီၢ်လၢဂၤ မွဲအဒိၣ်ထၢလၢမူခိၣ်အဘၢမုၢ်အဖၢလီၤ. ထီဒါပၢ်လၢအထူးစၢၣ်ဖိသၣ်စ့ယီၤလၢ ယမ့ၢ်အကၠီလၢဂၤဂၤနီၣ် မွဲအထူးစၢၣ်ယၤလီၤ. ထီလၢနသ့ၣ်သးဘိသိး နသ့ၣ်ထီမၤကြၢထမၢပၢ်လၢဂၤဂၤလၢအစ့လၢဖးယီၤအကျါလၢဂ့ၤ. အဂၤဘိယီၤ, ယလီဘၣ်နသ့ၣ်လၢအဝဲသ့ၣ်အသီၣ်လၢမူခိၣ်လၢဖး ယိးဘၣ်ယဖးအမဲာ်လၢထံၣ်ဃၣ်လီၤ. ကစၢ်ယွၤအစသးတူၣ်ပရၢလီၤ. မုၢ်ခီလၢ်ဖိ မွဲဒၣ်နၤ, မုၢ်ခီလၢ်ထံ သိးမွဲဒၣ်နၤ, နအၢလွံၢ်လၢ် နသးကိးနံၤ နလၢသံယၤ, ကစၢ်ယွၤကိး နလၢခိၣ်နၢ်, မုၢ်ခီလၢ်ကိး နလၢလိၣ်ဘၣ်, နအဒိၣ်န့ၣ် လၢမုၢ်ခီလၢ် ခံလါအကျါ နသ့ၣ်ညါယွၤ လၢနသး, ကစၢ်ယွၤလၢအအိၣ်ဘၣ်နသး, မုၢ်မ့ၢ်ဂီၤထၢၣ် မိၢ်မွဲစကၤ လၢနစမါ, ဒီးနလၢခရံာ် စလော့, စလော့ဝို, မႂ်းအသၢၵ်ႈရောင်စလော့။ ထၢၼ်ႈပၢႆးမုၢ်ခႃႈတယႃႇ စလော့အမႃးတႃႇပီႇၼႃႈကျိၼ်ႈၼႃႈ ၵူဝ်သျႃးလုၵ်ႈတႃႉ စလော့ၼိူဝ်ၽျၢၼ်ႇလႃႈကထိူဝ်းလေႃႈ။ ၼႂ်းပၢၼ်ၼႆႉလႄႈၼႃႈကျိၼ်ႈၼႃႈ ၼႂ်းလုၵ်ႈၼေႃႈလႃႈဢိူဝ်ႈရႄႈၼေႃႈ ၶႃႈၸူးအမႃးပူႇယေႃးတူႉအခႃႈ အမႃးၼႃႈကျိၼ်ႈၼႃႈ ၸိၵ်းသႃႇထႆး ဢိူဝ်ႈၼႄႇ ၵၼိၵၼိလႄႈဢဝ်အသႃႇ ႁႃထႆးမိူဝ်ႈလႄႈပျူႇ ယႃႇၵႃႈၽျူႉထႆးၼႂ်းမိူဝ်ႈဢိတ်းတႃႇလႄႈ စလော့ပျူႇ။ ထၢၼ်ႈပၢႆးမုၢ်ခႃႈတယႃႇ စလော့လႃႈၵႃႈ ႁႃထႆးလၢင်သၼႃႇဢေႃႈ သီႇထႆးအမႃး လၢဝ်ၼႃႈလႆႈ လၢဝ်ဝႃႈထႃႈၶိုၼ်း လၢင်ၵူဝ်ပသျႃးလႃႈ ၵႃႈယဵင်ႈဢေႃႈၵႃႈယဵင်ႈ။ ထၢၼ်ႈပၢႆးမုၢ်ခႃႈတယႃႇ စလော့တႄႉၼႃႈကျိၼ်ႈၼႃႈ ထမႃးဝႃႈၼႆႉၵႃႈယဝ်ႉ တႄႉဢယဵင်ႈၼႃႈလႄႈ ပၢင်ႇလႄႈၼႆႉ ၵျွင်းၶူႇလေႃႈ။ ထီႇထၢၼ်ႇထီႇၼႃႈဢဝ်တႃႉ ပႃးတႄႉဢယဵင်ႈဢၶိုင်ႈၽႃႇထဝ်ႈလေႃႈ။ အဝေႇတီႇယဵင်ႈတေႃႇၼေႃႈ ပႃးမႃးဢၢင်ႈယႃႇဢသၢၵ်ႈမႃးလႄႈ သၶူႉသၶလိၼ်ႇဢၵျႃးလေႃႈ။ အဝေႇတီႇၼေႃႈ မွဲပၽျူင်းၼႆႉ မူၼ်ႈလုၵ်ႈၽႃႇလႃႈ မွဲဝေႇပၽျူင်းဢၼ်ၶႆႈဢၵျွင်း ဢဝ်ၵိၼ်ႇထႃႈ ၽျေႃးတႃႇတႄႉတၵ်ႉလုၵ်ႈတႃႇလႄႈ ဢၸႂ်လၢင်ႇလေႃႈ။ ယႃႇၵႃႈလီႈလႃႈၶႂႃႉၵူႈသႃႇလႄႈ တဝၢင်ႇဝႃႈရႆႉ ၼႃႈဝေႇလႃႈၶႂႃႉရႃႈၽျေႃးတႃႇၵေႃႈ ၵုပ်ႇလူင်ထႃႈဢေႃႈ။ ပၵၼ်ႇဢၼ်ၽဝ်ၽျေႃးမႄႈတူႇ အမႃးတႃႇပီႇၼႃႈကျိၼ်ႈၼႃႈ သီႇပူႇယေႃးအခႃႈ စလော့ၸိၵ်းသႃႇထႆးအမႃး ၵႄႈၶႂ်ႈဢၼ်ၼၼ်ႉၼူၵႃႈၸီႇ ၼႂ်းပၢၼ်လႄႈဢဝ်ၼႂ်းလႄႈ ယႃႇၵႃႈလီႈၶႂႃႉထႃႈ။ ထၢၼ်ႈပၢႆးမုၢ်ခႃႈတယႃႇ ၼႃႈကျိၼ်ႈၼႃႈလႃႈၵႃႈ လႄႈသႂ်ႇလၢင်ႇလႄႈ တဝၢင်ႇၽေႃႈ မိူဝ်ႈၶႆႈလၢင်ႇမႃး ၶႃႈထႆးထွင်ႇလႄႈယဵင်ႈလေႃႈ။ စလော့ဝေႇမီးမူၼ်ႈရႆႉ ဢၼ်ၼေႃႈ စလော့မီးပျဲၼိူဝ်ၸႃႉဢေႈ ၶႃႈထႆးလၢင်ႇပူႇယေႃး ပၵၼ်ႇဢၼ်ၽဝ်ၽျေႃးမႄႈတူႇ ၼႂ်းလႃႈၶႂႃႉရႃႈၽျေႃးတႃႇၵေႃႈယဝ်ႉဢႃႈ။ ၸိၵ်းသႃႇထႆးအမႃး ၵေႃႈယဵင်ႈယဝ်ႉ ယႃႇၵုပ်ႇလူင်ထႃႈဢၽိတ်ႉ ယႃႇပႆသႂ်ႇရႃႈၼူၵႃႈၸီႇၵေႃႈယဝ်ႉ။ ၼႂ်းပၢၼ်ဢၼ်ၽဝ်ၸိူဝ်းဢဝ်ၼႂ်းလႄႈဢၼ်ၽဝ် ယႃႇၵႃႈသႂ်ႇမီးရႆႉ။ ထၢၼ်ႈပၢႆးမုၢ်ခႃႈတယႃႇ ဢသျႃးမႃးၼႂ်းစလော့လႄႈၼႃႈသဝ်းဢေႈ ဢဝ်ရႃႈလႄႈယဵင်ႈလေႃႈ။ လႃႈၼင်ႇစလော့ပူႇလႃႈဝေႇတူႇ ပႆသႂ်ႇထႃႈၽျေႃးၼူၵႃႈၸီႇၵေႃႈယဝ်ႉ ဢၼ်ၼေႃႈ ႁႆႈ ၼႂ်းလႄႈတႃႇၼႆႉၽျေႃးတႃႇၶႃႈလႄႈ စလော့ၼႄႇၸူးဢီႈအမႃးဢသူႇလႄႈ ၸႂ်လၢင်ႇဢေႃႈ။ လႄႈဢူဝ်ႈဝႃႈ ၼႂ်းၵႃႈၼင်ႇသႂ်ႇရႃႈၼေႃႈ ၼႃႈကျိၼ်ႈၼႃႈယူႇၸူးတႃႉ လႄႈတႃႇလႄႈဝႃႈၽျေႃးတႃႇလႄႈ လုၵ်ႈထၢင်ႇၼႃႈၵႃႈလူႇဢလၢင်ႇၼႃႈတႃႉ မႃးၼႆႉသဝ်းထဝ်ႈပေႃႈ ၶူၺ်ႈၸူးဝႃႈလေႃႈ။ ဝေႇယႃႇ ယႃႇမီးတႃႇတေႃႇၽေႃႈယဝ်ႉ။ စလော့ၵူဝ်သျႃးထၢင်ႇလုၵ်ႈၽႃႇဒူႇလႃႈ။ ထၢၼ်ႈပၢႆးမုၢ်ခႃႈတယႃႇ ဢထမႃးဝႃႈၼႆႉၵႃႈယဝ်ႉ ပႃးထႆးလူႉတႃႉ ၶူႈမႃးၶူႈမႃးလႃႈၼႃႈ လၢင်ႇၽႃႇလူႉတႃႉၼႃႈသူဢေႇသႃႇပူႇ ၸႂ်ႉတူၺ်းလႃႈဢီႈဝႃႈၼႆႉတီႈ သျႃးပူႇယဝ်ႉၼႃႈမွဲတႃႉထႃႈယဝ်ႉလႃႈၼႄႈ ပသျႃးပူႇယဝ်ႉဢမိၼ်ၼႃႈမွဲ ပသျႃးၼႃႈတႆး ၵႃႈလူႉမႃးလႃႈထွႃႇ သျႃးပူႇၼေႃႈလေႃႈ။ သျႃးပူႇယဝ်ႉ ၽူႈသြႃႇၸွင်ႇပျေႃႇ ၵူၺ်းတိူဝ်းၽျေႃးထႃႈၼႃႈလႄႈ တူၺ်းလႆႈၽဝ်ႇမႅၵ်ႉၵႃႇသိၼ်ႇၽႂ်ၼႃႈလေႃႈ။ သျႃးၼႃႈမွဲ ၼၼ်ႉသင်ၶီႈဝႃႈလေႃႈ ပၵႃႈတႃႇၶဝ်ထႆးလူႉတႃႉလႄႈ သျႃးသထိၼႃႈတႃႉလႄႈလၢၵ်ႈၶႆႈဝီႇတီႇဢူဝ်ႇလႄႈၶႃႈၼႄႈ။ ယႃႇထွင်ႇယႃႇသီႇတီႈလႄႈၵေႃႈ ၼႂ်းၼႂ်းဢၢႆႈတူၺ်းလႄႈဢဝ်မႃး ဢဝ်မွဲၼႆႉ ယႃႇဢၢႆႈၼႃႈ သႂ်ႇဢၢႆႈၶီႈလႃႈ သႂ်ႇၶီႈသႂ်ႇလႃႈတီႈလႄႈၵေႃႈ ၼႂ်းၼႂ်းဢၢႆႈတူၺ်းလႄႈဢဝ်မႃး ဢဝ်မွဲၼႆႉ ယႃႇဢၢႆႈၼႃႈ သႂ်ႇဢၢႆႈၶီႈလႃႈ လႄႈပျႄႇ ထွင်ႇယႃႇဢႄႇ သႂ်ႇၼႃႈမွဲ ၼႂ်းသႂ်ႇသႂ်ႇယႃႇ လႃႈၼႃႈ ၼႂ်းသႂ်ႇသႂ်ႇယႃႇ လႄႈတီႈၼႆႈဝႃႈ ပသႂ်ႇ ပူၵ်းပူႇ ၵႃႈမွဲဝေႇ ၼႂ်းၵႃႈယႃႇ ဢဝ်ထႅင်ႈ ၼႂ်းဝေႇမိူဝ်ႈမိူဝ်ႈ သႂ်ႇဢၢႆႈၶီႈလႃႈ။ ယႃႇထွင်ႇယႃႇသီႇတီႈလႄႈၵေႃႈ ၼႂ်းၼႂ်းဢၢႆႈတူၺ်းလႄႈဢဝ်မႃး ဢဝ်မွဲၼႆႉ ယႃႇဢၢႆႈၼႃႈ သႂ်ႇဢၢႆႈၶီႈလႃႈ သႂ်ႇၶီႈသႂ်ႇလႃႈတီႈလႄႈၵေႃႈ ၼႂ်းၼႂ်းဢၢႆႈတူၺ်းလႄႈဢဝ်မႃး ဢဝ်မွဲၼႆႉ ယႃႇဢၢႆႈၼႃႈ သႂ်ႇဢၢႆႈၶီႈလႃႈ လႄႈပျႄႇ ထွင်ႇယႃႇဢႄႇ သႂ်ႇၼႃႈမွဲ ၼႂ်းသႂ်ႇသႂ်ႇယႃႇ လႃႈၼႃႈ ၼႂ်းသႂ်ႇသႂ်ႇယႃႇ လႄႈတီႈၼႆႈဝႃႈ ပသႂ်ႇ ထၢပွႆႉထံၣ်သိထၢလီၤသံ အစုထၢသးဃုမမဝနဲ မုၢ်ကနယီၤထီၣ်ရၢလၢ ပကဖီၣ်ကၠၢလၢကၠၢကၠၢစထံလၢဒိၣ်လၢရၢဝ ကနယီၤ ပကစၢ်ထၢဖီဝံၤဒၣ် ခၢဘိလီၤယဲၢ်စၢအလၢ ယဲၢ်စၢလၢစၢဝနဲ လၢအဖီခွဲမုၢ်နွံဒၣ်အိၣ် ပဂဲၤထၢဖီထၣ်ထီၣ်ဝံၤဒၣ်လၢနဲ အိုင်ပျၢနီၣ် ကဘၣ်လ့မၤစမါလၢ တောင်ငူအကြောင်းနဲ အဝ့ၢ်သံ အသိးနံၤဂၤယီၤ ကဘၣ်လၢဖးလိာ်သးတၢ် အသးလၢမုာ်ဘၣ်နဲ ထီၣ်လၢအလၢတနီၤယိာ်ဝ ကဲဘိယီၤ ပကစၢ်ထၢဖီ ယဲၢ်စၢလၢစၢနဲ စရၢမုၢ်နၢၣ်သူၣ်လၢဖီ အစမါလၢဝ့ၢ်လၢ ကၠဲးထိၣ်စဆါယဲၢ် အဝ့ၢ်လၢစမါဖၢ လၢအထံသိးစရၢမုၢ်သံဒဲး သ့ဃုစရၢသံလၢဖးလီၤ. လၢယၤအိၣ် အဝ့ၢ်အစမါလၢ ထီၣ်အ့ယၤဝရံ စပၢဖၢလၢနဂံ လၢစမီၣ်ဘၣ်သးယုၢ်စအိုင်ပျၢလၢဂၤဒဲး ဒၣ်မှံဒၣ်ဖျၢၣ်ဘၣ်အစဂဲၤစဝး နၢ်ဂၢၢ်ဖျၢၣ်ဘၣ်အစလုၢ်စချဲသံ ထီၣ်ဒၣ်လ့ၣ် လမိၢ်မၤလၢဘၣ်စမါထီၣ်နီၣ်တၢ် အဝ့ၢ်ၡိၣ်ထၢၣ်အလၢ် လၢစုခၣ်ဒီးလၢဒီး ဘိသိးကသးနၢၣ်ခွဲးစအိုင်ပျၢဒဲး ကဟုလၢထဲအသးလၢ လၢကျဲအသၢၣ်ဒဲး ထံသိးအသၢၣ်လၢဖးနီၣ်လီၤ. အိုင်ပျၢသးဘီ နအၢၣ်လီၤယၤ နချဲတီအ့ၣ် နသးနၢၣ်ခွဲးယၤ နဒၣ်န့ၣ်စအိုင်အသၢၣ် လၢနၢၣ် ယသးနၢၣ်နၤန့ၣ်အ့ၣ်န့ၣ် ယကဘၣ်မၤဘိသံလဲၣ်. စရၢမုၢ်သူၣ်လၢဖီလၢဂၤယီၤ ထီၣ်မှဲအဝ့ၢ်အီၤလၢဂၤဃၢအခါ ဆီမီၣ်ထၢၣ်စၢၣ် ဘိနီၣ်သိး ခိၣ်မးခိၣ်မးလီၤ. စအိုင်ပျၢဒဲးအဖးဖး စဲးထၢၣ်လ့မၤကါ လၢအယဲၢ် ထၢၣ်ဘၣ်နံၤန့ၣ်တၢ် နၢ်ဂၢၢ်ဘၣ်စပရၢၣ်လၢ စအိုင်ပျၢအဖးဖးလၢဂၤ စဆူၣ်ဂိၣ်ဘၣ်ဂီၤ သံၣ်ထၢၣ်လၢဝ့ၢ်တီအူအစပၢ မ့ၢ်လၢကျါနီၣ်လီၤ. လၢနီၣ်အလၢခဲ စအိုင်ပျၢအဂဲၢ် လၢနၢ်ဂၢၢ်လၢဘၣ်စနၢၣ်မ့ၢ်နီၣ်လီၤ. လၢသံလၢသံ စပရၢၣ်သံလၢမၤထၢၣ်အဝ့ၢ် နွံန့ၣ်ယိာ်အကြောင်း သးယုၢ်ဒဲး နၢၣ်ထၢၣ်လၢနဂံ စအဂဲၢ်အကြောင်းသံလၢဖး လၢဒၣ်ခွဲးကဆဲးကဆဲးယိာ်နီၣ်လီၤ. သူၣ်လၢဖီလၢဂၤ ဆၢနၢအီၤလၢစဆါယဲၢ် သ့ဃုစရၢစရၢမုၢ်သံ အီပှံအီသးအလၢထီၣ်နီၣ် ဆီမီၣ်ထၢၣ်စၢၣ်အဖီခွဲးလၢဖးအထီၣ် ဖီ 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 ကျီလူသီၣ်ထၢၣ်စၢၣ်တၢ် စဆါယဲၢ်ဖၢဒဲး အနဲအဃီပၡါလၢဖးနီၣ် စၢဖျၢၣ်ဒဲး စဲးဝဲစဲးဝီလၢအံၤလၢအိၣ်အခါ စဲးလၢဂ့ၤ စဲးလၢဂ့ၤ ပမၤနသံနၢမ့ၢ်အ့ၣ် ပအဲၣ်ဒိးဒၣ်ဘၣ် စရၢစရၢမုၢ်လၢဖးလီၤ. အံၤနသံလၢအီၣ်ဘၣ်ကယံာ်ကစုနီၣ် ကျီသးယီၤ ကကဲထၢၣ်နသံအဂၢၢ်စသးအၢလီၤ. မၤအီၣ်ဖးယဲၢ်ဂၤ သ့ဃုစရၢစရၢမုၢ် အခါထီၣ်နီၣ် ပမုၢ်ဒၣ်လၢ လၢပယိၣ်ထဲ ဘၣ်ဆိၣ်ဘၣ်ဆါမှဲဝ့ၢ် ဒေါက်တာမြတ်သူဒဲး သူၣ်လၢဖီ အသိးထီၣ်လိာ်လံဂၤလီၤ. ဒေါက်တာမြတ်သူ ဘိအမှဲ သ့ဃုစရၢအသိး အဝ့ၢ်စဲးထၢၣ်ဒဲးစဲးဝ့ၢ် သ့ဃုစရၢနီၣ်မှဲဒၣ်ယၤလီၤ. ဘၣ်မနီၣ် နသံဂဲၤမၤဒုၣ်မၤဒါဘၣ်နီၣ်လဲၣ်. ထီၣ်နီၣ်အခါ ပဖီၣ်စူၤဝဲအခုၣ်နီၣ်စဲးဝ့ၢ် ပလိၣ်ဘၣ်နသံလၢ နသံကလ့ဖိပခဲလီၤ. ဖီၣ်ထၢၣ်သ့ဃုတလး ကိးန့ၢ်စရၢမုၢ်လၢဂၤဂီၤ ဂဲၤဖိပခဲလၢ်စဲး ဆီမီၣ်လၢနသံ ကပဒၢလၢသးလၢဂ့ၤ. အံၤနသံဂဲၤဖိပခဲဂ့ၤဂ့ၤနီၣ် ပကသိၣ်ထဲနသံဂ့ၤဂ့ၤလီၤ. ပမၤနသံနၢမ့ၢ်အ့ၣ် ပလိၣ်ဘၣ်လၢနသံကဘျၢအံၤ ပစဆၣ်ဆါဖိကဂၤလီၤ. ဒေါက်တာမြတ်သူသံယၤဝ့ၢ်ယိာ် အမ့ၢ်လၢ်လၢ် စဆၣ်ဆါလၢဖး အစဆၣ်နီၣ် သ့ဃုစရၢသံ ကဘၣ်ဘျၢဒၣ်လီၤ. ဒုၣ်ဒါဒဲး ထံသိးအနၢဖးလၢန့ၢ်ဘၣ်အကြောင်း အဝ့ၢ်စဲး စရၢမုၢ်သူၣ်လၢဖီ နၤဝ့ၢ် နမၤဆၢယံာ်ယၣ်ယၤ ဘၣ်လီၤအလၢ်လၢအီၣ်ဘၣ်အကြောင်း ဂဲၤဖိယခဲ ဘိနီၣ်သိးဂီၤ ဖီၣ်ထၢၣ်သ့ဃုတလးဒဲး ဖိထၢၣ်ပဖီၣ်စူၤဝဲလၢဖးအခဲလီၤ. လၢလဘိၣ်လယဲဘၣ်စဆါယဲၢ်နီၣ် အဝဲသံ ဘၣ်ထုးထၢၣ်လၢသိလီၤ. ပဖီၣ်စူဝဲလဖးထီအလိၤ ကအဝဲဖိဘိၣ်ဃိးဂၤလီၤ. အဝဲသံထုးထၢၣ်လၢသိ ဘၣ်လဲဝဲလၢဖံးဖၢသးဒဲး သ့ၣ်ဆူကျါ ဖိဘိၣ် 2 နၣ်ရံၣ်တၢ် လၢသိစၢထံးအဝဲသံ လၢမုာ်လၢဘျ့ဝဲဒၣ်နီၣ်လီၤ. စကမၤအသးလၢအဝဲသံအဂၤဘိသံလၢနီၣ် လၢသယၣ်ဘၣ်ဝဲတၢ် အၣ်ယူအၣ်မီၣ်စၢနးမး ထီဒါလ့ သူလၢဖီ အစဆီမီၣ်ဒဲး စသးယုၢ်သံ လၢမၤခွဲးဝဲဒၣ်လီၤ. အဝဲသံဒၣ်ဘၣ်သၢဖိသံ အခိၣ်စၢလဝၢလဝၢလီၤ. အလၢအကျဲသံနီၣ် ဘၣ်စဝၢဖီထါဝဲလၢ သ့ၣ်ထနးသံလီၤ. စသၢစဒီအီၣ်ဒၣ်လဆံးလခ့ ခဖျိခဖျိလီၤ. လခဲထၢ အဝဲသံအလၢသိ အီၣ်ပထၢလၢ စသၢစဒီလဖျိအမ့ၢ်ယၤလီၤ. ကဲ ထၢဖှဲထံသိအထီလိာ်သံဧၢ, မုၢ်ကနံၤယီၤ ပကဖီၣ်ကၢ်လၢကၠၢကၠၢနီၣ်ဝိ မွဲဒၣ်ထီယိလီၤန့ၣ် အီၣ်ထီၣ်ဝဲဒၣ် စၢအဂၤလၢဖးနီၣ်ဝိ လခဲကီးမုၢ်နွံဒီးမး မွဲပကဆၢထၢၣ်ဖီၣ်ကၢ်ကၠၢကၠၢဝဲန့ၣ် စကီၢ်စတၢ်ထီလိာ်လီၤ. အီယံရှောင်ဖျိပူၤသံ ကလ့ထၢၣ်ထီလၢယၤ မၤလုၢ်ထၢသးဘၣ်သံ ဘိသိကထီန့ၢ်တၢ် လ့လၢဒဲလုၢ်စကျဲ သးနၤလၢန့ၢ်ဘၣ် အခဲထီယိာ်ကျိစဒဲ သီလိာ်တဲကိးဂၤ အီယံရှောင်ဖျိပူၤသံ ကလ့ထၢၣ်ထီလၢယၤ မၤလုၢ်ထၢသးဘၣ်သံ ဘိသိကထီန့ၢ်တၢ် လ့လၢဒဲလုၢ်စကျဲ သးနၤလၢန့ၢ်ဘၣ် အခဲထီယိာ်ကျိစဒဲ သီလိာ်တဲကိးဂၤ ဖျိဖျိ ဖမွဲဝဲဖျိဆူအထံလၢ စဲးစးကံကီသိထၢ ယိၤစဲးလၢဘျဲးဘၣ် လ့ထၢၣ်သၢထီဝဲအခါ ဖျိလံလၢဖး ယိၤယၤတဲနိတယၤကိးဂၤ အီမံခဲလၢဂ့ၤ အီမံမၤလၢဂ့ၤ အံၤနအဲၣ်နစုနစၢ နတၢ်လၢအဝဲအါမး ပ့ၤလၢတၢ်နသးမၤဆူအဂၤ. အီယံရှောင်ဖျိပူၤသံ ကလ့ထၢၣ်ထီလၢယၤ မၤလုၢ်ထၢသးဘၣ်သံ ဘိသိကထီန့ၢ်တၢ် လ့လၢဒဲလုၢ်စကျဲ သးနၤလၢန့ၢ်ဘၣ် အခဲထီယိာ်ကျိစဒဲ သီလိာ်တဲကိးဂၤ ဖျိဖျိ ဖမွဲဝဲဖျိဆူအထံလၢ စဲးစးကံကီသိထၢ ယိၤစဲးလၢဘျဲးဘၣ် လ့ထၢၣ်သၢထီဝဲအခါ ဖျိလံလၢဖး ယိၤယၤတဲနိတယၤကိးဂၤ အီမံခဲလၢဂ့ၤ အီမံမၤလၢဂ့ၤ အံၤနအဲၣ်နစုနစၢ နတၢ်လၢအဝဲအါမး ပ့ၤလၢတၢ်နသးမၤဆူအဂၤ ဖျိဖျိ ဖမွဲဝဲဖျိဆူအထံလၢ စဲးစးကံကီသိထၢ ယိၤစဲးလၢဘျဲးဘၣ် လ့ထၢၣ်သၢထီဝဲအခါ ဖျိလံလၢဖး ယိၤယၤတဲနိတယၤကိးဂၤ အီမံခဲလၢဂ့ၤ အီမံမၤလၢဂ့ၤ အံၤနအဲၣ်နစုနစၢ နတၢ်လၢအဝဲအါမး ပ့ၤလၢတၢ်နသးမၤဆူအဂၤ. မုၢ်ကနွံယီၤ သၢခွါ ဖရၣ်စ့ၣ် အဆၢသးဆၢသးအနိ အစရၣ်လၢမၢ ယဲၢ်ဒိၣ်ရၣ်လၢနံၣ်အံၤဘၣ်နသံနီၣ် ဘၣ်ထွဲလၢ ကစၢ်ခရံာ်အမိၢ်မုၣ်မၤရံ ဘၣ်စၢဆၢထၢၣ်လၢ မူခိၣ်ဘၣ်မုာ်အဂၤ မွဲဝဲဒၣ်နီၣ်လီၤ. ကစၢ်ခရံာ်အမိၢ် မုၣ်မၤရံ ဘၣ်စၢဆၢထၢၣ်လၢ မူခိၣ်ဘၣ်မုာ် စမၤလမၤဖၢ ဘိၣ်မုၢ်နံၤယီၤ ပဝဲသံၣ်ထီအလိၤအဂၤ မွဲဝဲအကၠီ အရ့ဒိၣ်ထၢနီၣ်ဘိ ပဆါသံလၢ ဘၣ်ထိၣ်ဆၣ်လၢသးလဖးသံအဂၤ မွဲဝဲဒၣ်အကၠီ ပကယူၤထၢၣ်လၢမူခိၣ် ဝဲထၢၣ်အနၢ်စအလါအဖၢယီၤ မွဲစမါသးမံသးဖျဲဘၣ်လၢမွဲဘၣ်ဂီၢ် မုၵ်ႉကုဝိုင်ထၢၼ်ႇအလၢယို လယိုင်ပာ်လုၢ်ဘၣ်အၵျွင်း ဘၣ်မနုၤလၢဟံးစၢ်ပူၤ လၢမုၵ်ႉကုဝိုင်ထၢၼ်ႇအလၢအလၢ်မၢ ကစၢ်ခရံာ်အမိၢ်မုၢ်မၤရီၤနိ အၣ်ခိၣ်ခိၣ်ယုၢ်လၢ်ဘၣ်လၢအလၢ်မၢထနိအၵျွင်း ကစၢ်ခရံာ်အမိၢ်မုၢ်မၤရီၤနိ အၣ်ကံၤတၢ်အစအၢၣ်ဃူဒုးလၢပဖၢၣ်ခူ မွဲဝံၤဒါဂီၤ အံၤပဒုၣ်နၢ်ပသးလၢအဝ့ၢ်အီစၢ်ပူၤ ဖံးအံၤဘၣ်စယုၢ်ထွံမၤစၢၤကိးအဆၢကိးအထီဒံးအၵျွင်း ပူၤဂၢၢ်ခူဘၢမုၢ်လဖးသံ ဖံးအံၤအဖိအလံၤဒံးစအၢၣ်စကွံဃူဒုးသိး ကစၢ်ခရံာ်အမိၢ်မုၢ်မၤရီၤယိ နၢ်စံး ဖံးအံၤဘၣ်စအၢၣ်စကွံဖးဒိၣ်ဂီၤ လီဖျီၣ်ထၢၣ်မး နသံဝံၤဒါယိ လၢယွၤအမ့ၢ်တၢ်ဘၢမွဲဝံၤ စအလုၢ်ဒုးဃ့ဒုးအီၤ ဒုးမးဒံးအၵျွင်း ဂၢၢ်ခူအဂၤ နသံဖီထၢၣ်ဖံးတၢ်စဖံးစမါနိ စမိၣ်သၢမိၣ်သၣ် နသံဖံးကန့ၢ်အံၤဝံၤကဆဲးကခဲလီၤလၢ်နၢ်ဂံၢ် အံၤနသံဒိၣ်နၢ်အံၤသးလၢမုၢ်မၤရီၤအီစၢ်ပူၤ မုၢ်ခူဘၢမုၢ်အဂၤ စမုၢ်လၢ်တၢ်ပှံၤဖးဒိၣ် နသံမၤကဲထၢၣ်န့ၢ်ဝံၤဒါအၵျွင်း ကစၢ်ယွၤနိမွဲဝံၤ စတၢၣ်ဝံၤတၢ်ထူဂီၤ စစၢၤပသးအလၢ်လၢမွဲဘၣ်အၵျွင်း လၢပဝံၣ်ဖးဆ့ဃံအခဲ ပစတၢ်မၢယိ ထၢၣ်ဝံၤကစၢ် ပကထီလၢမုၢ်ခူဘၢမုၢ် စတၢၣ်ဝံၤတၢ်ထူအလၢ်ဘၢအဂၤ ပကဘၣ်အၣ်က့ဘၣ်ဆိးဖးအၵျွင်း ပကဘၣ်ဒိၣ်နၢ်ပသးလၢ ကစၢ်ခရံာ်အမိၢ်မုၢ်မၤရီၤအီၤ ဃူဒုးဒံးအဂၤ တၢ်ကွၢ်ဖရၣ်စံး အစတီၤစတၢ်အဝံၤဘူးယိာ်သိး ထုးဖျီထၢၣ်ထီၣ်ဝံၤဒါလၢ CNA စပရၢဖၢဘူးယိာ်သိးနီၣ်လီၤ. ထၢၣ်ဝဲထံသိးထီၣ်အလိၤသံ မွဲ အစဒိၣ်နၢ်အံၤသး အဝံၤဃူဒုးဒံးလၢ ကစၢ်ခရံာ်အမိၢ်မုၢ်မၤရီၤအီၤဂီၤ မွဲန့ၢ်ဘၣ် မုၢ်မၤရီၤအစယုၢ်ထွံမၤစၢၤ ကိးအဆၢကိးအထီ လၢလၢပှဲၤပှဲၤ ကိးဒံကိးဂၤလၢ်စ့ၢ်န့ၣ် ထၢမၤဝ့ၤလုၢ် ကစၢ်ယွၤအစစူၢ်ဂံၢ်စူၢ်ဘှါ အစအိၣ်စကွံ အစမုာ်စရှု ကိးဒံကိးဂၤလၢ်စ့ၢ်န့ၣ်.